रंगाबाती अरे समय आसी अनेक हेलानी एमिति हेले भी बहुत थकी पड़लानी जाइकी टिके विश्राम करिनी थकी गली रे ओ पार्टी छेप टिके भी बाहर नहीं हाँ मन पड़गला कथाटा एने सेनापति बाबू हेबे राजा आ मु हेबी तांकर महामंत्री एते धन संपत्ति किए खाइब मो पाखरे स्त्री गोटाए नहीं कि पिला छुआ गोटाए नहीं ना मु कोन एमिटिया मर जीवी आहा आटिए कुमड़ा बाली रे गोटा स्त्री जोगाड़ करबी ना मु कोन एमिटिया मर जीवी ओ भाई तुम गारे कोन स्त्री फ्री गोटा मिलबे मिलबे ताले तो जोड़ी झमेला हेले ओनैले मु जुबती झियकु बा हेबी नहीं जुबती झियकु जदी बा हेबी से मते फेरेम लवली करी मो पैसा झड़ाई देबो जदी बुढ़ी सुड़ी के गोटे बा हेबी ताले जड़ाटे काम सारी देबी आ की भाग्य जलिला ओ आगो जाय गोटे बुढ़ी सुड़ी एडजस्ट करिया पड़ा मा बुढ़ा तो आखि कण देखा जाउनी आज केमिति पेली दउचु जगारे पसी गली की ना ठीक जगारे पसीचु माटो फाटे जो पोले बारे बोपा कणेला एमिति चली जीवो आउ जाई की देखिला मते ना एटी बाजी गला मु तुमको बाजी गला हां आहा तम पागरे मलम अछि मलम तो थला जे मो पागरे मलम ना ना हेले तुमरो खंडिया खबर है नहीं जाओ ना ना किछि है नी हेले तुमे किए तम नाटा मनाटा होची रंगाबाती हेले काई खोजिबी बुढ़ी सुड़ी का जड़ा तेल किणी किणी मो तंदा करि देबो आ याकू जदी एडजस्ट कर देले मोर पैसा बंची जीवो हेले ए रंगा तुमे कहा को बा हेइछ कोन हेला तुमे कहा को बा हेइछ ए भगवान मु तो बाही सारी छी हेले मु कोन करबी ना ना मु बाहे नी सामान्य तुमे अबिहारी हां ए जाए मु कुआरी अछि ई फ्रेश कैंडिडेट को मु वृद्ध बैचलर ताले तो जोड़ी हेले तुमे मते बाही पर मो पार पैसा अछि बाहेले कोन देबा पड़िबो जानि छ कोन देबा को हबो बाहेले ना प्रथमे चुम्मा देबा को पड़िबो सेटा कोठी मिले तम नाक तळे अछि मो नाक तळे सिंगाणी बाहरुची छी सिंगाणी कोन चाटिबो अरे बाबा तम पाकरे अछि कोठी अछि रे से सला जिंस नाक तळे किछि नाही खाली सेटा माची चाटी रुणी की सेटा खंडिया खबर कर देलेनी आ बाहेले ना कानरे किणदा को पड़िबो लिपस्टिक किणदा को पड़िबो आ केते कोन केबी के मना कला की इमा सामान्य लिपस्टिक आ नाकर की कानर कोन देबी नहीं अरे तुमको राति भीतर जेमिति सजाई देबी सकाळ पाइले झकास म पाकर एते धन संपत्ति अछि सत कहउछ तुमको केते दरकार पैसा मते ना 5000 टंका 10000 देबा पाइ रे एमिति माल को के न दबो ह रहि था तते 10000 एका बेले देई देबी गोटे टंका तो नहीं माल पटे भी कोठी एठी छोड़ा आज डेट रे कानी कोडी टे नहीं ए भाई तुम बयस अछि भाई तुमरा को जगह रे जाई के चेष्टा करले पाइ जा मोर बयस नहीं भाई ए जगह रे केमि पुट पड़ी ए टंका 10 गुड़िया दे दियो भाई मु सकाले ठारे ठा ए रंगा कणेला ए एटा एडजस्ट कर दे थाओ कणेला मु एटा नेबी एटा एडजस्ट ना ना हेतिक रे पारिबनी आ केते देश हबो 5000 टंका दरकार माने
5,000 ନେବି। ତା ମାନେ ମୁଁ କଣ ପଇସା ଜନ୍ମ କରିବା ମେସିନ୍? ତୁମେ ଯାହା ଚାହିଁଯିବ ତାହା ପାଇଯିବ। ତମେ ପରା ମୋର ଏଟିଏମ, ଯେତେବେଳେ ଚାହିଁବି ନା ସେତେବେଳେ ବାହାର କରିବି। ଦେଖୁନାହାନ୍ତି କେମିତି କୋଷ୍ଠ କାଠିନ୍ୟ ତରଳିଆ ଝାଡା ହେଇଯାଉଛି। ଏଟିଏମ ରେ ଯାଇକିରି କିଏ ଏମିତି ଅଣ୍ଟା ଦରଜ ହେଲା ଭଳିଆ ବାହାର କରୁଛନ୍ତି ମୁଁ ଜାଣିପାରୁନି। ସତରେ ଦେଇ ପାରିବନି? ନା ଦେବି କହିଲେ ଏଠି ରୁହ ମୁଁ ଯାଉଛି। ରଙ୍ଗ ତୁମେ କାହିଁକି ଏମିତି କାନି ଘୋଡା ହେଇଯାଉଛ ଲୋ? ମୋର ଦୁଃଖ ଯନ୍ତ୍ରଣା କଣ ବୁଝିପାରୁନ? ତାହେଲେ ଏଠାରେ ହବନି। ନା ନା ହେଇପାରିବି। ଲୋହ ରଙ୍ଗବତୀ ଢଙ୍ଗ ଦେଖାନା ମୋର କତି। ଲୋହ ରଙ୍ଗବତୀ ଢଙ୍ଗ ଦେଖାନା ମୋର କତି। ତୋ ଛଟକି ଗଲି ଜାଣି, ତୋ ଛଟକି ଗଲି ଜାଣି, ତୋ ଛଟକି ଗଲି ଜାଣି, ଷ୍ଟାଇଲି ମାରୁଛୁ ରାତି। ରଙ୍ଗବତୀ ଢଙ୍ଗ ଦେଖାନା ମୋର କତି। ଆରେ ପୋଡା ମା ବୁଡା, ମୁଁ ଏଇଠି ଅଛି। ଆଉ ଭଲସେ ଚାବୁଡିକି ଧରିଥାନ୍ତା ଭଲ ହେଇଥାନ୍ତା। ଶଳା କୋଉଟା ଖାଳ କି ଢିପ ମୁଁ ଏ ବୟସରେ ଜାଣି ହଉନି ବେ। ଇସ୍ ଭାଷା ଖରାପ ହେଲା। ମୋ ହାତ ଧର କହୁଛି ଆଲୋ ସୁନ୍ଦରୀ, ହସି ହସି ଆସ ପ୍ରେମେ ମୋ ହାତ ଧରି। ମୋ ହାତ ଧର କହୁଛି ଆଲୋ ସୁନ୍ଦରୀ, ହସି ହସି ଆସ ପ୍ରେମେ ମୋ ହାତ ଧରି। 64 ବନ୍ଦନରେ ବିଡ଼ି ଧରିର ତତେ, ତୋ ଗଣ୍ଠି ମଣ୍ଡଳରେ ଚୁମ୍ବନ ଦେବି ସତେ। ଏ ମଧୁ ଯେମିନି ଯାଉ, ଏ ମଧୁ ଯେମିନି ଯାଉ, ଖୁସିରେ ବିହିଥିଲୋ ରଙ୍ଗବତୀ, ଆଜି ରାତିରେ ଦେବି ମୁତି। କଣ ହେଲା ଯେ ରହିଗଲ ଯେ? ପ୍ରେମ କରିବା ପରା। ଆସ ଏମିତି ଚାବୁଡି ଧରିକି ଆଜି ପ୍ରେମ କରିବି। ସତରେ ଜମାରୁ ବି ଛାଡିବିନି। ମତେ କଣ ମାରିକି ରଖିବ? ନା ଛାଡିବିନି। ଶଳା କଙ୍କାଳ ହେଇଗଲାଣି। ରଙ୍ଗବତୀ କେବେ କେବେ ଅସଳ ବେଲାରେ ଷଣ୍ଢ ପୁରୁଷ କିଏ ଗୋଟେ ରଙ୍ଗବତୀ କହିଲାଣି। ମୁଁ ଏ ଜାଗାରେ ପଛ କହନା, କେବେ ପଛ କହନା। ମୋ ଭାଷା ଖରାପ। ଇଏ ମୋ ଭିତରେ କିଛି ନାହିଁ। କିଏ ମୋ ଭିତରେ କଥାବାର୍ତ୍ତା କରୁଛି ବେ? ଶଳା ସାମ୍ନାରେ ଆସିକି କଥାବାର୍ତ୍ତା କର। ଭିତରେ କାଇଁ କଥାବାର୍ତ୍ତା କରୁଛି? ପଛ କହନା। হইল রঙ্গবতী କଣ ହେଲା ଭାଇ? ଭାଇ? ହଁ এটা কি ভাই? ଧରମ ଭାଇ। ଶଳା ଏ ସମୟରେ ଧର୍ମ ଅରମ ମାନେ ଆସିଲେ ଶଳା ମୋ ବୟସ। ତମେ ନିଜେ ପଚାରୁନ ମୋର କଣ ଲାଗିବେ? ତୁମେ হবা মু ইয়ার ধর্ম ভাই। ଧରମ ଭାଇ ଶଳା ମୁଁ ଅନେକ ଦିନରୁ ଚେଷ୍ଟା କରିବା ଭିତରେ ଧରମ ଭାଇଟା ଏଣ୍ଡ ଭଳିଆ ମୁଣ୍ଡ ଟେକି ଦାঁড়ିয়ে ପଡେ। ଶଳା ମୁଁ କେତେ ଆଡଜଷ୍ଟ କରିବା ପାଇଁ ଅଷ୍ଟ ବ୍ୟସ୍ତ ହେଇ ପଡିଲି। ଇଏ ଧରମ ଭାଇଟା ହେଲେ হইল রঙ্গবতী ই কে কিল? ଇଏ ନା হ্যাঁ ଏଇ ରାଜାଘରର ଗୁମାସ୍ତା। হ্যাঁ ବହୁତ ଧନ ସମ୍ପତ୍ତି ଅଛି। হ্যাঁ তো ভালো। ଏଠିକି ଆସିଲ। ଏ ଧନ ଏଇଟା ନା ବହୁତ ଧନ ସମ୍ପତ୍ତି ଅଛି হ্যাঁ ତାଙ୍କ ପାଖରେ। ଆମେ ନା ତାଙ୍କ ଧନ ସମ୍ପତ୍ତିକୁ ଆମ ହାତ ମୁଠାକୁ ଆଣିବା। তো ভালো হবে না? ଭଲ ହବ? তো হাত ধরে। ହଁ। ଏ ତୁମେ କାଇଁ ଏମିତିଆ ପଟର ପଟର ହଉଛ ରେ? ନା ନା କିଛି ନୁହଁ ଯେ ଆମେ ବହୁତ ଦିନ ପାଇଁ ଦେଖା ହେଲା ନା ସେଥିପାଇଁ। রঙ্গবতী ହଁ ହେଲେ ମୁଁ ଆକୁ ଭେଣେଇ ଡାକି ପାରିବି ତ? କଣ ହେଲା ଭେଣୀ ମତେ ଡାକିବୁ? ଭାଟୁ ମୁଁ କଣ ଭାଟ ଦିଶୁଛି ଭେଣୀ ଦିଶୁଛି? ଶଳା ମୁଁ ଦେଖିଲା ବେଳକୁ କେତେ ହ୍ୟାଣ୍ଡସମ୍ ଅଛି। ଶଳା ମୋର କେତେ ଫ୍ରେଶ କ୍ଲାସ ଅଛି। ଏଇନେ ଧୁଆ ଧୁଇକିରି ଆସିଛି ଆଉ ମତେ କଣ ସେ ଭେଣୀ ତାହେଲେ ଡାକିବ? କଣ ଡାକିବ? ଜୋଇଁ ପିଲା? ନା
ଆଉ ତୁମେ ମତେ କଣ ଡାକିଲେ ହବ? ହଁ ଭାଇନା। ଭାଇନା ହଁ ନା ଭାଇନା ବି ଅବାଗିଆ କ୍ଲାଏ ଜିନିଷ। ତୁମେ ମତେ ସରୁ ଭାଇ। ନା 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 ଗୁରୁ ଭାଇ। ସିଏ ମୋର ଭଉଣୀ ହବ ତମକୁ ସୋଡୁ ଭାଇ ଡାକିବି। ହଁ ହଁ ତୁମ ତୁମେ ଭେଣେଇ ଡାକିବ ଆଉ। ହଁ ମୁଁ ତ ସେଟା ପ୍ରଥମରୁ କହୁଛି। ହେଲେ ରଙ୍ଗ ତୁମେ ତୁମର ଭାଇ ତ ସିଏ। ହଁ ହେଲେ ତୁମେ କଥାବାର୍ତ୍ତା ହୁଅ। ମୁଁ ଯାଉଛି ମାର୍କେଟରୁ କିଛି ଗୋଟେ ଖାଇବା ବ୍ୟବସ୍ଥା କରିବି ଆଉ। ଠିକ ହେଲେ ଅଛି। କଣ ସେମିତି ପଳେଇବ? ଶଳାଟା କିଛି ନ ଦେଇକି ପଳେଇବ? ଶଳାକୁ ଦେବି ଆଉ ତୁମେ ସିନା ଆଉ ଭଉଣୀ କତାଲେ ଶଳା କିଛି ଦବନି? ଏଇଟା ଗୋଟେ କଥା। ମୁଁ ଏଇନା ମାର୍କେଟକୁ ଯାଇକିରି ତୁମକୁ ପୁରା ଧଣ୍ଟ ସାପକୁ ଟାଣିଦେବି। ତୁମେ ଖେଳିବ ତାକୁ। ହଁ ତମ ରଜା ଘର ଏଡେ ବଡ ଗୁମାସ୍ତା ଆଉ ଶଳା କିଛି ନ ଦେଇକି ଖାଲି ଭଉଣୀ ଦେଇ ପଳେଇଲେ କେମିତି ହବ ବା? ଅନେଇଲ ତୁମ ପାଇଁ ଲେଗ ଫିସ୍ ଗୋଟେ ଆଣିଦେବି ହେଲା। ତାକୁ ଚୁଚୁମି ଖାଇ ତୁମେ ତାକୁ ସାରିଦବ ଆଉ। ଏଇଟା ଅଛି ନା ଜଳ ଜିନିଷ। ସେଇଟା ତ ମେନ୍ ଜିନିଷ, ସେଇଟା ଦବନି କେମିତି? ଆଉ ଭଉଣୀକୁ ନବ ଶଳାକୁ ଯଦି ହବନି। ଠିକ ଅଛି ଭେଣୀ ବୁଝିଲୁ ନା ଆମ ପ୍ଲାଣ୍ଟ ଭଲ କାମ ଦେଇଛି। ଆମେ ତ ଆଗରୁ ବାଇ ସାରିଛୁ। ହେଲେ ନା ସେଇ ପଡା ମପୁଡାକୁ ଜମାରୁ ବି ଛାଡିବାନି। ଯେତେ ଧନ ସମ୍ପତ୍ତି ଅଛି ନା ଆମ ହାତ ମୁଠାକୁ ଆଣିବା। ଏଇଟା ହଉଛି ମେନ୍ ଲୋକଟା ବୁଝିଲୁ ନା। ଏ ବୁଢା ପାଖରେ ବହୁତ ଧନ ସମ୍ପତ୍ତି ଅଛି। ହେଲେ ସିଏ କଣ ଜାଣିଛି ଆମେ ତ ସ୍ୱାମୀ ସ୍ତ୍ରୀ ବୋଲି। ଆରେ ହଉ ଆମେ ତ ସାମ୍ନାରେ ଭାଇ ଭଉଣୀର ଅଭିନୟ କରିବା। ହେଲେ ତା ସମ୍ପତ୍ତି ଯେତେ ଅଛି ଆମେ ନେଇକି ତାର ସର୍ବନାଶ କରିବା ନା ଆଉ। ଠିକ ଅଛି। ସିଏ ଯେମିତି ରଜା ଘର ସର୍ବନାଶ କରୁଛି ତାର ସେମିତି ଆମେ ସର୍ବନାଶ କରିବା। ଠିକ ଅଛି ବୁଝିଲ ନା। ହେଲେ ଯିବା ଆଜି ବହୁତ ସମୟ ହେଇଗଲାନି। हालो जमा अच्छी मो माँ बापा को अनुमति नहीं मु तमरी पाखक आछि। हालो अच्छा हम समस्त एकत्रित होई से माँ मंगला को दर्शन करबा पाइछिबा। ठीक अछि रे जमा तमे माने मो सहित जिबा पई प्रस्तुत त? हेलो संगाता जिबा चला बोला जिबा चला मकरा जिबा चला सकीला जिबा चला मंदिर को जिबा दुख मना जिबा फूल हार गुंथिबा सखी जिबा रे जिबा आजा जिबा आजी माँ मंगला धूप जिबा सखी जिबा रे जिबा आजा
ଚାଲିବା ଘିଆ ଦୀପ କସ୍ତୁରୀ ମଧୁବନ ଚନ୍ଦନ ମୂଳେ ପିବି ନେଇ କ୍ଷୀରରେ ଗାଧୋଇ ଦବା ନାଲିଆ ପାଟ ଶାଢ଼ୀ ସିନ୍ଦୁର ଶଙ୍ଖା ଚୁଡ଼ି ମାକୁ ପିନ୍ଧେଇ ଦବା ଫୁଲରେ ସଜେଇ ଦବା ସଙ୍ଗାତ ଯିବା ଚାଲ ଭଲ ଯିବା ଚାଲ ମକର ଯିବା ଚାଲ ସକିଲ ଯିବା ଚାଲ ମନ୍ଦିରକୁ ଯିବା ଦୁଃଖ ମନାସିବା ଫୁଲ ହାର ଗୁନ୍ଥିବା ସଖୀ ଯିବାରେ ଯିବା ଆଜ ଯିବା ଆଜି ମା ମଙ୍ଗଳା ଗୋପ ଯିବା ସଖୀ ଯିବାରେ ଯିବା ଆଜ ଯିବା ଆଜି ମା ମଙ୍ଗଳା ଗୋପ ଯିବା ଆଲେ ବୋଲ ହ୍ୟାଲୋ ଏଇ ତ ସେନିକା ଚରଣ୍ୟ ଯୋଉଥିରେ କି ମା ମଙ୍ଗଳା ବାହିଛନ୍ତି ଆଲେ ବୋଲ ଆମେ ତ ସାଥିରେ କିଛି ବି ନେଇକି ଆସିନେ ଚାଲ ନା ସଖୀ ଏ ଅରଣ୍ୟରେ ଯେତେ ସବୁ ସୁନ୍ଦର ଫୁଲ ଅଛି ସେ ଫୁଲକୁ ଆମେ ଏକତ୍ରିତ କରିବା ଆଉ ସେ ଫୁଲକୁ ନେଇ ମାଙ୍କ ପାଦ ତଳେ ଅର୍ପଣ କରି ନିଜ ମନ କଥା ଆଉ ଦୁଃଖ ଜଣେଇବା ଠିକ ଅଛି ଲୋ ତାହେଲେ ଡେରି ନ କରି ଶୀଘ୍ର ଯିବା ଯିବା ଲୋ। ଠିକ ଅଛି
मंदिर हेलो एने हम किछि पुलिस मध्य संग्रह होई सारिछि हाँ परा आउ डेरी न करी जिबा ए फुलंक नै मां को पाद तले अर्पण करबा ठीक अछि लो हे मां मंगला दर्शन करिव राजकुमारी शामुका अरे आस सांग हेकी दर्शन करिवा सेनापति दिग्विजय से तो पड़े एठे कौन एठा को आसीबा मना ना हेले बापा तुम कोन न को पाइने सेई कार्यटा सारी के आसीछि हेले आस सांग हेकी दर्शन करिवा ना ना कोन ना मु तुम सहित मां को दर्शन करि पारे कौन हमें एते खराब मो सांग मान को सहित दर्शन करि एटा गोटिए कथा अनिल जदि मंगला मां को दर्शन झिवा पिला करिले मां कोन आशीर्वाद करिवे आ ताले कोन करबे राग हेई जाय कि त्रिशूल धरि कि केंची आ पुआ पिला और झिवा पिला जदि मिसी करी जदि मां को पूजा अर्चना कली मां आशीर्वाद करिवे तुमरो दाम्पत्य जीवन सुखमय हेउ बोली तेणु करी अनिल तुमे जाय कि मां को धूप दीप दब आउ सेनापति बाबू तो खाली नरिया आउ तुमे दी जन जदि दर्शन करि साइला परे मो टिके सहचरी मानक सहित टिके कट करिए ना ना आस शामुका जेते जा कले अरे काहे मना करूछ कर परबिनी आलो मौनावती तू हे मोर साथी सला मोर जय साथी टे मिलिने तो मु तोर साथी हेबी हां भाषा खराब हे गला आलो मौनावती आहा तू हे मोर साथी ओ सोले बेले रांडी छुआसी की कौन हेउछि रे आज्ञा मो किछ करि नै आज्ञा से पचड़ रछि मते जाबुटी की अरे कथारे अछि बेलज जे हला जेउ जन पैसा देले भगवान ताकू डरंती भगवान आज्ञा बुझान आज्ञा आलो मौनावती हां तू हे मोर साथी आउला जो करना हे नबीना सुकेसी आहा चारु हसी लाजो बरो जाबारी जाकी सुकेसी लाजो बरो जाबारी जाकी ए समुका अरे आसो आई शामुका आलो तू हेले कने आमोर बुहे बिबर दुनिया देखिबो आम जोड़ी सुंदर हे प्रभु हे हरि नाम कृष्ण जगन्नाथ प्रेमानंद क्या हुआ सेनापति को झाड़ा हो गया यदि झाड़ा होती है पाखरे कहीं आसी गांठेच एते बड़ भट्टा अछि तुमे जाकि सियार में लेके आसुना तुमे झियो पिला को पटेबा पाए झाड़ा करिया पाए हा हे बे आज्ञा तोरा जोड़ी देखबे ना मोर जोड़ी देखबे आपण जोड़ी आपण जो रेट रे भुजउचंती आज्ञा मोर कंट्रोल बाहर अबे कंट्रोल करबा पई चेष्टा कर केते करबी आज्ञा अरे कंट्रोल करी करी पर मोर गोटाई गोड़ चाली गलानी आ कंट्रोल होउची कोठी कोणरा भजा खाउची लिंबो पत्र भी पी जाउची तथापि मोर कंट्रोल होई परनी आज्ञा कोन करबी ए पैसा रे ए शामुका तू हेले कने आमोरा मोहे बिबरा दुनिया देखिबो आम जोड़ी सुंदरा हेले कने आमोरा मोहे बिबरा दुनिया देखिबो आम जोड़ी सुंदरा सुकेसी चारु हसी लाज बरो जाबारी जाकी सुकेसी लाज बरो जाबारी जाकी
जट आज्ञा ए चाल एठु पोलैबा काहे काहे माने जते बुझाइला पर भी समकाटा बुझुनी ता माने तुमे अनसक्सेस औ केमिति कले हेबो सक्सेस तुमे बुझाइबारे पर प्रवीण काहे झियो पिला को बुझे पाइलो नहीं हां काहे बुझे पाइलो नहीं चल एठु रहइबानी चल काहे आज्ञा मो टिके चेष्टा कर देखबी ठीक अछि मो अपेक्षा करू छी देखि आहा एटा गोटे कथा हो ए सजरिया कोनिला अनला ए मु कोन कथिले की कण आम सेनापति बाबू आउ राजा देवा किमिति देखा जानती भल देखा जानती हेले दी जन कर जदी बा घरे किमिति हबो भल हबो भोजी खाइबा पाई रेडी अछंती माने हां हेले मु कोन कथिले की दी जन कर जदी बा घर हेई गले तुमको तुमर लिपस्टिक खर्चा मते मोर पान खर्चा सब मिली जाऊ मु जहा कहबी तुमे जाकिरी सेटा को एडजस्ट कर देबो राजा जवा पकड़े हला ठीक अछि ताले अति शीघ्र कह अरे तुमर चेहरा झुली गला न अरे तुमर चेहरा झुली गला न ए धन लगे छके महनी अरे बुहन की सते गोरे पारो जाने अरे कोठा पटे गो जाओ नो माने अरे बुहन की सते गोरे पारो जाने अरे कोठा पटे गो जाओ नो माने बस बड़ी चिट्ठी पड़ू আছে बस बड़ी चिट्ठी पड़ू আছে बस बड़ी चिट्ठी पड़ू আছে पाके टिके आछनो ने अरे बुहन की सोते गोरे पारो जानी अरे कोठा पटे गो जाओ न माने अरे बुहन की सोते गोरे पारो जानी अरे कोठा पटे गो जाओ न माने अरे तुमर जे मार लागी आमर सेनापति इमा कणेला बा अरे राती सारा हेले मोती के बे सला मु एपटरे बुझा बुझी खला बेले तू पचार रे काई के पेलु जुबे सला तो जदि मर्द का बाटाले आगो पटासी बाडो ना सला पीटी देबी ना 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 मोर भाषा करबिला आइलो धना ए आस आस भाषा करबिला अरे तू मोर जे मार लागी हमर सेनापति एई गले न पागल एई गले न रे पागल हाय गो एई गले न रे पागल एने नागर तुमे हे मोर एने नागर तुमे हे मोर झुका संगे ने मिघिने अरे रेड बताओ गो सुंदरी सजनी परिश्रा हो जाइए कौन है रास्ता रे परिश्रा हो जाइए
सब असुविधा किसी नहीं रास्ता पूरा प्रबल परिश्रा ना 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 परिष्कार हो जाए अनेला एने राजसेवा को बुझाई देछि पूरा तुम कतारे से राजी आउ रास्ता रे हम्स नहीं तुम्हें जेते गाड़ी मुड़ीबार अछि मुड़ी के चलो तुम्हें बाटरे मोर कि सर किछ कहबार नहीं कट कणाउ नहीं हला राजसेवा को बुझाई देछि चलो चलो आटी चलो किछ होबना चलो भय ए सामुका सामुका अरे कौन है ए जट जाओ कहउछथि से कथाटा कोन सत कौन जटमूषा कहवा कथा हां मु माने तांको कथा रे राची ए जट चापुड़ी जा अरे मो भाबी नथिली रे हां तोहरी कथारे जेमा दे एते शीघ्र हां कहबे केते मोर पुट्ट प्रति बुझाइबा पाई केते धुरंधर अरे मु बुझाइला पर माई कुती पते दौड़ी की पळै छंती एटा तो झिया पिला साधारण झिया पिला ए सामुका अरे कोहडा अरे थरुटे को खोली की कहि दियो मो तुमको भलो पाए गेली अरे तुम मुख सुनिबा को चाहूची अरे कुह ना सतरे सेनापति हां तमे एते भला भला मो जमारू जानि नथिली सते सतरे अरे कुह मते जेमति जटमूषा बुझाई छथि हां से समय तो मो मते तुमको हां भलो पाए चारिटा अक्षर तुमे एते बोका की माने कोन झिया पिला को तुमे को भले पाइबा कहि देबे अरे तांकर तुमे आखि ठाररु बुझी पारिबो ना आखि ठाररु हां कारण तुमको झिया पिला कहबे आई लव घोड़ा डिंबटा कहबे ना अरे तुम्हें खाली आखि ठार तुम्हें जाई करी खाली कौन करिवे तुम्हें जाई करी हक करि दियो हग माने कौन बे तुम्हें जीवन रे केबे हगिच ए छोड़ा दौड़ दे दिस ए पोपा ए भाई ना सेना कोन कोन दिए ओ गुरु भाई सड़ू भाई मिसिबाटा जे सेना कोन कोनटी आ तुम्हें से माने कहचती खाली मिसिबाटा तुम्हें जाई करी टिके मिसा मुसी करो सेना कोन कोनटी भाई ना हां तुम्हें जाई करी चापुटी की धर दियो बस चापुड़ी की हां धरिबी किछि होबो ना डरिबार किछि नै हां हां अरे चापुड़ी की धरिबी माटी चलो हां ए सामुका हां सामुका सेनापति हां अरे कहि दियो ना हां अरे थरुटे खन खोली की कहि दियो मो तुमको भलो पाए हां अरे सतरे कुह मते जेमति जटमूषा बुझाई छथि हां से समय तो मो मते तुमको भलो पाए भला आ दुईटा अक्षर पाए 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 आ दुईटा अक्षर पाए पाए भला हां कुआ अरे कौन नहीं जक बाबूचू मु पुणी तो कथा राजी देवी तते भल पाई बसबे ना सेटा के हेई पारिबानी आर तू होचु हमर राज्य जने सामान्य सेनापति तिए आ एमि देखिबा गले आम घरे सामान्य चाकर आ कहबा को गले आम घर ओई टकिया कुकुर सामुका अरे तू जदि मोर न हेबो कारी हबा को देबिनी चोबर तू केवल मोर और कहिलु ओइठा खिया कुकुर नहीं नहीं ओइठा खिया कुकुर अरे हां तू ए जटा आज्ञा ओइठा खाइछु ओइठा नहीं आज्ञा खाइछु बे एक फुटी जवा नहीं खाई एठारे जेते जन छते समस्ते ओइठा खाइछंती ओइठा खाई छन सब ओइठा खिया पिटी पकेइबे काको आपण को खीरा ओइठा निरा ओइठा जगन्नाथंकर महाप्रसाद ओइठा केमिति की खीर ओइठा हेइ जबो बाछुरीटा ओइठा कला परे खीरटा बाहरी थाए अरे नीरो माने पानी सेटा तो नलो ऊपर आराम रे बाहरी पड़ी आई नई पोखरी झरणा सेति गुण ओइठा हेउनी पानी सकाळे जाई कि मुह धुआ धुई करू छंती आ जगन्नाथंक महाप्रसाद जो महाप्रसादटा ओइठा हेला परे तयारी हुए निर्माल्य कोन सेटा मिठा नुई खीर ओइठा नीरो ओइठा जगन्नाथंक महाप्रसाद ओइठा एना मो करबी रजा घरे ओइठा बास बास चलाकू गौरी कहला कुकुर हाँ आपण को लांज अछि मो सोला गोटे कुकुर आपण को लेंज ये कहला मो गोटाए कुकुर ओ वाउ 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 आ ओ वाउ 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 आ कलिया ए देख ए कुकुरटा पागल हो जाइछे पागल कुकुरटा पागल होला परे तो भले एबे सुंदरी झियो मानकर कंचा मांस झुणी झुणी खाई जाए
ଆଲୋ ହୁଳହୁଳି ପକେଇବା ଆ ଏବେ ଏଠାକୁ କାହିଁକି ଆସିଛୁ? ଏବେ ତୁ ଜାଣିନୁ? ଆରେ ମୁଁ ଗୋଟେ କଞ୍ଚା ମାଉସ ଖିଆ ବାଘ। ଆଉ ଏ ବାଘଟା ହରିଣଟାକୁ ଯେତେବେଳେ ଶିକାର ପାଇଁ ପଛରେ ଧାଇଛି ମାନେ ଏ ହରିଣଟାକୁ ନ ପାଇଲା ପର୍ଯ୍ୟନ୍ତ ଯା କହୁଛି ଏଠୁ ଯା କହୁଛେ। ମୁଁ ପୁଣି ଚାଲିଯିବି? ହଁ ତୁ ଚାଲିଯିବୁ, ନଚେତ୍ ମାରଣ ମାରିଦେବି। ତୁ ପୁଣି ମତେ ମାରିବୁ? ହେ ମୁଁ ଜଣେ କା ପୁରୁଷ ନୁହ। ଆବେ ତତେ ଟିକେ ଲଜ୍ଜା ଲାଗୁନି ବେ? ଏ ଅବଲା ପ୍ରତି ଏମିତି ଅତ୍ୟାଚାର କରୁଅଛ? ଆବେ ତୁ ପୁଣି ମତେ ମାରିବୁ? ହେଇଯାଉ ବେ ଶକ୍ତିର ପରୀକ୍ଷା। ଆଲୋ ବୋଲ ଆଲେ ବୋଲ ସେ ରକ୍ଷାକାରୀ ଜଣକ ସଠିକ ସମୟରେ ଆସିନଥାନ୍ତେ ତାହେଲେ ଆଜି ଆମମାନଙ୍କର କଣ ହେଇଥାନ୍ତେ ବୁଝିପାରୁଛ? ହାଲୋ ହେଲେ ଆଜି ଏ ଅସୁବିଧା ସମ୍ମୁଖୀନ କେମିତି ହେଲେ କଣ ବୁଝିଲ? ହାଲୋ ସେ ଜଟ ପାତ୍ର ପାଇଁ ହଲୋ ତମେ ଠିକ କହିଛ, ସେଇ ଛୋଟା ବୁଢା ପାଇଁ। ଆଲୋ ସେ ବୁଢାଟା ଗଲା କୁଆଡେ? ତାକୁ ଯଦି ଆଜି ପାଣି ନ ଦେଇଛି ତାହେଲେ ମତେ ଚିହ୍ନିବ ଶାମୁକା କେମିତିକା ବୋଲି। ଆଲେ ପା ବୋଲ ଦେଖୁନା ସେଇ ପୋଡାମା ବୁଢାଟା ନା କେମିତି ଗଛ ଉପରକୁ ଚଢି ଚଢି ଉପରକୁ ଯାଉଛି ଲୋ। ହଲୋ ଆଲୋ ସାଙ୍ଗ ଯାଅ ତାକୁ ଟିକେ କେମିତିକା ତଳକୁ ନେଇକି ଆସ, ଆଉ ସମସ୍ତେ ମିଶି ଏମିତି ମାଡ଼ ମାର ଯେମିତି ତା ମଳା ଯାଏ ଫୁଲି ପାରିବନି। ଠିକ ଅଛି ଲୋ, ଶୀଘ୍ର ଯାଅ, ତମ ମାନଙ୍କ ଅପେକ୍ଷାରେ ମୁଁ ଅଛି। ହାଲୋ ହାଲୋ ଏ ଭଉଣୀ ଯିବା ଲୋ, ନଇଲେ ପୋଡାମା ବୁଢାଟା ନା ଆହୁରି ଅଧିକା ଦୂରକୁ ପଳେଇ ଯିବ। ଚାଲ ଅତି ଶୀଘ୍ର ଯିବାକୁ ପଡିବ, ଆସ ଲୋ। ଠିକ ଅଛି ଭଉଣୀ।
ଯାହା ଜିନିଷ ଅଛି ସବୁ ଖାଇଦେଲ। ହଏ ରେ ବଡା ବାବୁଡା, ଲାଜ ଟିକେ ଲାଗିଲାନି? ଏମିତି ବୁଢା ବୟସରେ ବି ଏମିତି ଭୁଲ କାମ କରୁଛୁ? ଲାଜ ଲାଗିବାର କଥା। କଣ ପାଇଁ ଲାଜ ଲାଗିବ? ଆରେ ମୁଁ ତୁମକୁ ତୁମର ଇଜ୍ଜତ ମହତ ବଞ୍ଚେଇଛି, ମୋତେ ପୁଣି କାହିଁ ଲାଜ ଲାଗିବ? କଣ ହେଲା? ଆରେ ମୁଁ ଥିଲି ବୋଲି ସେ ସେନାପତିକୁ 2 ବିଦା ଦେଇଦେଲି, ପୁରା ସିଧା ହେଇକିରି ଘରକୁ ଛୁ। ଆଉ ମୁଁ ଥିଲି ବୋଲି ରାଜ ଯିବା ତୁମର ଇଜ୍ଜତ ବଞ୍ଚିଗଲା। ଅନିଲ ଆଉ କଣ କରୁଛି ନା ଗୋଟେ ହ୍ୟାଲୋ ଏ ବୋଳ, ସାଙ୍ଗ ଏଇ ଜଟପାତ୍ର କଣ କହୁଛି? ସତ କଥା କିଲୋ? ହଁ ନା ତମେ ଦେଖିଲାନି ଆଜି ସେ ଜଟ ମୂଷା ନଥାନ୍ତେ ତାହେଲେ ତମ ମା ନିଜ ସବୁ ମାଟିରେ ମିଶି ଦେଖିଲ ଦେଇଥାନ୍ତା। ରାଜଜିମା, ମୁଁ ଥିଲି ବୋଲି ଛୋଟା କୋଳେ ଲୋକ ଏତେ ବଡ ଷଣ୍ଡକୁ ଦୁରନ୍ଦର କରି ପିଟି ପକେଇଛି। ସେଥିପାଇଁ ପରା ମୁଁ ନିଷ୍ପତ୍ତି ନେଇଛି। କଣ ଆତ୍ମହତ୍ୟା କରିବା ପାଇଁ? ନା, ଯିଏ ମତେ ରକ୍ଷା କରିଛି ତାକୁ ଗୋଟେ ଭଲ ପୁରସ୍କାର ଦେବା ପାଇଁ। ଭାଗ୍ୟ ଜଳିଲା ଆଉ। ତାହେଲେ ଦିଅ ରେଡି, ମୁଁ ରେଡି। ଏ ସାଙ୍ଗ ମୁଁ ଯୋଉ ପୁରସ୍କାର କହିଥିଲି ସେ ପୁରସ୍କାରଟା ଜଟ ମୂଷାକୁ ଦେଇଦିଅ। ଠିକ ଅଛି ଲୋ। ଯାଅ। ଆସିଲ ଏ ଭଉଣୀ ମାନେ। କଣ ହଉଛି? ଏଟା ଝୋଳି ହଉଛି? ଝିଅ ପିଲାମାନଙ୍କୁ ମାନିବାକୁ ପଡିବ। ପୁରସ୍କାର ନେବା ପୂର୍ବରୁ ନା ଆଖିଟାକୁ ବନ୍ଦ କରିବାକୁ ପଡିବ। ଆଖି ବନ୍ଦ କରିବି? ହଁ। ଆଖି କଣ, ନାକ କାନ ଯେତେ ଜିନିଷ ଅଛି ସବୁକୁ ବନ୍ଦ କରିଦେବି। ଠିକ ଅଛି, ତାହେଲେ ଅତି ଶୀଘ୍ର କରୁନା। 1 2 3 4 जीप गाड़ी मेटाडोर। अंबारना कुकरा चोर। ଚାଲ ଲୋ ଦେଇଦବା। दिया। एटा गोटे कुपट बाहर लिया। मु तो सब ठीक ठाक करी थेली, एंडुआ भलिया मुंड टेकिलानी ये। हे तुमे किए? ମୁଁ କିଏ? ଆରେ ତୁ ଚିହ୍ନି ପାରୁନୁ? ନା। ଆବେ ତତେ ଟିକେ ଲଜ୍ଜା ଲାଗୁନି ଏ ନାରୀ ପ୍ରତି ଏମିତି ଅତ୍ୟାଚାର କରିବା ପାଇଁ? କିଏ କହିଲା ମୁଁ ଅତ୍ୟାଚାର କରୁଛି ନାରୀ ମାନଙ୍କୁ? ଆଉ ଆରେ ମା ଭଉଣୀ ମାନଙ୍କୁ ମୁଁ ପୂଜା କରୁଛି, ସକାଳେ ସଞ୍ଜରେ ପୂଜା କରୁଛୁ? ଧୂପ ଆଉ ଦୀପ ଜଳଉଛି। ଯେମିତି ତୁମେ ମାଟା ପିଟା ବନ୍ଧୁ, ତୁମେ ଝାଡା ବାଣ୍ଟି, ତୁମେ ହଗା ମୋଟା, ତୁମେ ମା। ଆଚ୍ଛା, ତୁ ତାହେଲେ ଏମିତିକା ପୂଜା କରୁଛୁ? ମୁଁ ପୂଜା କରୁଛି ସକାଳେ ସଞ୍ଜରେ। ବେ ତୁ ଯେମିତି ଭୁଲ କରିଛୁ ତାହାର ତ ତୁ ନିଶ୍ଚୟ ଦଣ୍ଡ ପାଇବୁ। ଆରେ ହଁ। ଦଣ୍ଡ? ହଁ। କି ଦଣ୍ଡ? କି ଦଣ୍ଡ? ଆରେ ଭଉଣୀ ମାନେ, ହଁ ବୀରା, ଏ ପରା ତୁମକୁ ଅତ୍ୟାଚାର କରିଛି। ତୁମେ ହିଁ କୁହ, ଏ ତୁମକୁ ଯେମିତି ଅସମ୍ମାନ ଦେଇଛି ତା ପାଇଁ ତ ନିଶ୍ଚୟ କିଛି ଦଣ୍ଡ ଦେବାକୁ ହିଁ ପଡିବ। ତେଣୁ ତୁମେ କୁହ, ଏହାକୁ କି ଦଣ୍ଡ ଦେଲେ ଠିକ ହବ? ଶାସ୍ତି ଅଛି ବୀର। ୟାକୁ କାହିଁ ନା କହିଲ? ତା ବସ୍ତ ଅଲଗ୍ନ କରି ତା ଘରକୁ ପଠେଇଦବା ବୀର। ଆରେ ହଁ, ତୁମେ ଠିକ କହିଛ। ତାହେଲେ ଜାଣିପାରିବ ଏ ନାରୀମାନଙ୍କୁ କେମିତି ସମ୍ମାନ ଦିଆଯାଏ। ହଁ ବୀର। ବେ କଣ କିଛି ଶୁଣିପାରୁନୁ? ଏମାନେ କହିଲେ ବିଚାରା ବୁଢା ଲୋକ ୟାକୁ ମଦ ମାଂସ ଖୁଆଇ ପିଇକି ଆରାମସେ ଘରକୁ ପଠେଇ ଦେବା କଥା। ଆଚ୍ଛା, ସେମାନେ ଏମିତି କହିଲେ? ହଁ ସେମିତି କହିଲା। ଆରେ ନା, ଏମାନେ କହୁଛନ୍ତି ତୋ ଦେହରେ ଯେତେ ବସ୍ତ୍ର ଅଛି ବାହାର କରି ଏଠାରୁ ଯିବା ପାଇଁ। ତାର ମାନେ ଏଇ ମାନେ କହୁଛନ୍ତି ମୋ ନଙ୍ଗଲା ହବ ବୋଲି କରି। ହଁ। ୟା ବୁଆ। ଆରେ କଣ ହେଲା? नहीं है କାହିଁକି ହବନି? ମା ଭଉଣୀ ପାଖରେ ନଙ୍ଗଳା ହୋଇ ହବ ନାହିଁ। ଆରେ ସେମିତି ହେଲେ ତୁ ଜାଣିପାରିବୁ ଏ ନାରୀମାନଙ୍କୁ କେମିତି ସମ୍ମାନ ଦିଏ। ଆରେ ତତେ ସେ ଅପମାନ ଦରକାର। ଛୋଟ ବେଳ ନଙ୍ଗଳା ହଉଥିଲା, ଏଇଟା କଣ ନଙ୍ଗଳା ହେବା ବୟସ ଅଛି? ଏଇଟା ମରିବାର ବୟସ ଉଠିଲାଣି, ଆଉ ମୁଁ ନଙ୍ଗଳା ହୋଇ କୋଉଠି? ଆରେ ହଁ, ନିଶ୍ଚୟ ହେବ। ତ ଗୋଟ ଧରି ଚାଲ ବାହାରେ ଚାଲ, ମୁଁ ଖୋଲିଦେବି। କଣ କହିଲୁ? ବାହାରେ ଯିବା ନା ଖୋଲିଦେବି। ଏଠି ଖୋଲ। ନା ମୋ ଗୋଟ ଧରିଥିଲି ବାପା। ଆରେ ଖୋଲ। ନା ମରିଯିବେ ମୁଁ ଖୋଲିବି ନାହିଁ ଏ ବାପା नहीं मर्जी में खोली बने ना ना खोली आराम से खोली हवा, आराम से खोली हवा। चल खोल बे। बेकार जगह ने गोटे फसी गली यारी, गुखिया काम गोटे कर देली छी। खोलबी यारी जनता माड होची ज्ञान होची जीवा खोलबी आउ एटा तो खोली देबा କଥା। मोर कोन इज्जत अछि ना, मोर अछि काई खोलबी ना। रेडी डर जा तू चाइटी सब खोली देखुन, देहर सुता खंडे नहीं, खाली झाड़ नाल इत्यादि इत्यादि। देहर सुता खंडे नहीं, माँ पेट जेमिति छुआ जन्म कले अवस्था, मोर भी सेमिति अवस्था किछि नहीं। देखु ना किछि नहीं खाली। अबे तो धोतीटा के खोलिबो? एटा अरे तो धोतीटा
ଇଟା ହଁ ଏ ବୁଆ ସବୁ ଖୋଲି ହବା ଏଇଟା ନେଇ ଖୋଲି କାହିଁକି ହବନି এইটা শূন্য শূন্য মহাশূন্য ମହାଶୂନ୍ୟ ଏ ଭିତରେ କିଛି ନାହିଁ କଣ ୟାକୁ କରୋନା ପାଇଁ ସଟଡାଉନ ମାରି ଦେଇକିରି ନବୀନ ପଟ୍ଟନାୟକ ତାଲା ଧରିକିରି ଛାବିକି ଧରିଛୁ ଆରେ କଣ କହି ଯାଉଛୁ ବେ ପିକେ ପାଣ୍ଡିଆନ ସେ ତ ଏତେ ଷଣ୍ଡ ପୁରେଇଛି ଆଉ ଆଚ୍ଛା ତୁ ଯା ଭୁବନେଶ୍ୱରକୁ ଚାବି ମାଗିକିରି ଧରିକି ପଳେଇ ଆସିବୁ ତାପରେ ତାଲା ଖୋଲିଯିବ ଆଉ ଆରେ ଏ କଣ କହି ଯାଉଛୁ ବେ ଏ ଭିତରେ କିଛି ନାହିଁ ଏ ଭିତରେ କିଛି ନାହିଁ ଖୋଲ ନାଇଁ, ଆରେ ମତେ ଭୁଲିବା ପାଇଁ କଣ ଏଇଟା ଚେଷ୍ଟା କରୁଛୁ ବେ କିଛି ନାହିଁ, ଏଇଟା ନାହିଁ କିଛି ହବ ନାହିଁ ବାପା ନିଶ୍ଚୟ ନା। ଖୋଲିବୁ ନା, ଏଇଟା ହବ ନାହିଁ, ଖୋଲିବୁନି? ଏଇଟା ନାହିଁ, ନାହିଁ। ଖୋଲିବୁନି ଖୋଲି ହବ ନାହିଁ ଏଇଟା ଖୋଲି ହବ ନାହିଁ হাবা তালা চবলে হাবা তালা চবি দেলা আরাম আরে যেମିତି ହେଲେ ମଧ୍ୟ ଖୋଲିବୁ ଖୋଲ কম কথা কি বুয়া এটা বেকার জায়গা না ফসি গলি যাও ই বাটে নেই দেখো কা অবস্থা কানা হলে না রে আসি করে বলবি আরি ये माँ আসো দেখি আসো ই ভিতরে টিভি চালিছে টেনশন করে চলো ঘুরে যাও କଡେଲା ସତରେ ଖୋଲିବୁନି ମୋ ଜିନିଷ ଦେଲେ ଖୋଲିଦେବି ତୋ ଜିନିଷ ଦେଲେ ଖୋଲିବୁ ନା ଆଲେ ଏ ଭଉଣୀ ମାନେ হ্যালো ତା ଜିନିଷ ଦେଇ ଦିଅଲ ନହେଲେ ଏଇ ପୋଡା ମବୁଡାଟା ନା ଜମାରେ ବି ଖୋଲିବନି ঠিক আছে লো বলে তা করকরুতা রাতি পাইলে অন্ডা দুইটা দৌথা ଆଉ ସେ ଅଣ୍ଡାକେ ତୁ ଉଷ୍ମ ଉଠା এই ଟେନସନ କରି ଯାଉଛି ହେଲେ ମୋର ବି ଗୋଟେ କଣ୍ଡିସନ ଅଛି ମୁଁ 3 ଗଣି ଆଖି ବନ୍ଦ କରିଦେବ ঠিক ଅଛି 1 2 3 ନା ଏକେ ଆରେ ଘୋ ପିଟି ଦେବି ଚିଞ୍ଚୁ ମତେ ଆରେ ପାଖରେ ଆସିଲ ଖୋଲି ଯିବ ଶଳା ପୋଡା ମୁଇ ଜଣ ଏ ପାଖରେ ଆସିକିରି ନାଟକ କରୁଛନ୍ତି ଆବେ ଖୋଲ ଖୋଲ କହିଲି ବା। ଆଖି ବନ୍ଦ କରିଦିଅ ଆରେ ମାର ଆଲେ ସାଙ୍ଗ হ্যালো ସେ ବୁଢାଟା ରାସ୍ତାରେ ଚାଲି ଯାଉ হ্যালো ହେଲେ ପଉଲ ସେ ଆମକୁ ରକ୍ଷା କରିଛନ୍ତି ସେ ରକ୍ଷାକାରୀ ଜଣକ ଗଲେ କୁଆଡେ ଏ ସାଙ୍ଗ ତାଙ୍କୁ ଥରେ ଦେଖିବା ପାଇଁ ଏ ମନଟା ଏ ଆଖିଟା ବହୁତ ବ୍ୟାକୁଳ ହେଇ ଉଠୁଛି ସତରେ କିଲୋ ହଁ ବଉଳ ଆଲେ ଅପା ସାଙ୍ଗ ସେଇ ରକ୍ଷାକାରୀ ନା ଦେଖୁନ ସେଇଠି ଅଛନ୍ତି ଲୋ ହଁ ତ ଡାକିକି ଦେଖଲୋ ଡାକିବି ହଁ ଠିକ ଅଛି ତାହେଲେ ହେ ରକ୍ଷାକାରୀ ହଁ କୁହନ୍ତୁ ସତରେ ତମେ ସଠିକ ସମୟରେ ଉପସ୍ଥିତ ହେଇ ଆଜି ମୋ ଇଜ୍ଜତ ରକ୍ଷା କରିଛ ମୁଁ ତମକୁ କଣ କହି ଧନ୍ୟବାଦ ଜଣେଇବି ସତେ ବୀର ମୋ ପାଖରେ ଭାଷା ହିଁ ନାହିଁ ଏଥିରେ ଧନ୍ୟବାଦ ଦେବାର କ'ଣ ଅଛି ଯେକୌଣସି ମଧ୍ୟ ତୁମ ଜାଗାରେ ଥାନ୍ତା ମୁଁ ତାଙ୍କୁ ଏମିତି ଉଦ୍ଧାର କରିଥାନ୍ତି ସତୀ ହଁ ଆଚ୍ଛା ହେଲେ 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 କୁହନ୍ତୁ ଯୁବତୀ ତୁମ ପରିଚୟ ନିର୍ଭୟରେ ଚାଲିଯାଅ ତୁମ ମୁଆସକୁ ବୀର ହଁ ଚାଲିଛି ବି ତ ନିଶ୍ଚୟ ହେଲେ ତା ପୂର୍ବରୁ ତମ ପରିଚୟ ଟିକେ ମୁଁ ଜାଣିବାକୁ ଚାହେଁ ମୋ ପରିଚୟ ହଁ ଆରେ ମୋ ପରିଚୟ ପାଇଁ ତୁମର ପୁଣି କି ଲାଭ ଆଉ ଲାଭ ନାହିଁ କଣ ପାଇଁ ଅନେକ କିଛି ଲାଭ ଅଛି ତମେ ତ ମତେ ଦୁର୍ବୃତ୍ତ କବଳରେ ରକ୍ଷା କରିଛ ଅନ୍ତତଃ ତମ ପରିଚୟ ମୋ ପାଖରେ ଥିଲେ କେବେ ଯଦି ସେ କୋଉଠି ଏ ଅରଣ୍ୟକୁ ବୁଲିବା ପାଇଁ ଆସେ ତମକୁ ମନେ ପକାଇ ତମକୁ ସାକ୍ଷାତ କରିବାର ସୁଯୋଗ ତ ପାଇପାରିବି ଏମିତି ତାହେଲେ ହଁ ଠିକ ଅଛି ନିଶ୍ଚୟ ମୋ ପରିଚୟ ପ୍ରକାଶ କରିବି ହେଲେ ତା ପୂର୍ବରୁ ମୁଁ ତୁମ ପରିଚୟ ଜାଣିବାକୁ ଚାହୁଁଛି ମୋ ପରିଚୟ ହଁ ଠିକ ଅଛି ଯେତେବେଳେ ମୋ ପରିଚୟ ଜାଣିବାକୁ ଚାହୁଁଛନ୍ତି ମୋ ପରିଚୟ ତମକୁ ଦେବାରେ ମୋର କୌଣସି ବି ଆପତ୍ତି ନାହିଁ ଠିକ ଅଛି ତାହେଲେ ମୋ ପରିଚୟ ହେଲା ମୁଁ ଏଇ ପାଖ କାଶୀ ରାଜ୍ୟରେ ବସବାସ କରେ ଏହି କାଶୀ ରାଜ୍ୟରେ ହଁ ଆଉ ସେ କାଶୀ ରାଜ୍ୟରେ ଯେ ରାଜା ଅଛନ୍ତି ରାଜା ମରକତ କେଶରୀ ରାଜା ମରକତ କେଶରୀ ଆଉ ମହାରାଣୀ ବେଦମତୀ ବେଦମତୀ ତାଙ୍କରି
एकमात्र अलियल छिया परा मु सत कहूछ ताहले तुम जने राजकुमारी हाँ मेरा अच्छा कहल ताहले तुम नामटी कौन कौन कहली मो ना हाँ मो ना हे अछि से राज्यर एकमात्र अलियल छिया नाम मोरा सामुका सामुका हाँ सतरे तुम नामटी तो अति सुंदर आउ तुम्हें मध्य देखा बहुत सुंदर सत्य हाँ हाँ सामुका एइथा हচ্ছে मो परिचय सांग साथी मिलरे माँ मंगला को मु दर्शन करबा पई आस्थिली आउ सेई दुई दुर्बुत कपड़े पड़ी जाइथिली एने कहंतु ना तम परिचयटी कोन निश्चय निश्चय मो परिचय प्रकाश करी जिते बेले तुमको कथा देछि मो परिचय बा काहे की देबी निश्चय देबी ताहले शुणंतु मो परिचय ताले कुह मेरा ताहले तुमे मन ध्यान दे शुण अच्छा हाँ तापरे दस जला सिंह मोर पिता दस जला सिंह मोर पिता जाने ना मो किए अटे मो माता दस जला सिंह मोर पिता दस जला सिंह मोर पिता जाने ना मो किए अटे मो माता सुनिल तम परिचय दस्य जला शंक प्रिय मो
नाम मो सागर कुमार सतरे सागर हाँ तमर नाम छेमिति तम रूप मते ठीक सही परी तुम सत कहूछ तमको जे के देखले निश्चय कहब तमे को राज्य राजकुमार तमको जमर कहबनी तमे ए जंगल रे बसवास करतिबा तमे जड़े दस्यु पुआ बोली सत कहूछ अरे हाँ अरे शामुका सागर ठीक अच्छे यही तो देख संध्या हो आसबार समय होलानी आउ ये विलंब न करी तुम फेरी जाओ तुम बहु आशा को हे सागर हाँ चलछि भी तो निश्चय हेले ता पूर्वर मु तमको किछि कहबाक चाहे मते पुणी किछि कहबा पई चाहूछ हाँ ताहले कहिलो कोन कहबा पई चाहूछ सागर हाँ सथरे ए किछि क्षण देखरे तमरे मन न बचे हेलाटा सथी मते जेपरि पागली करि देउछि पागली करी देउछे आ काहे जाने तम कथा भाबिला बेले को ए छातीर स्पंदनटा बड़ी बड़ी जाउछि बड़ी बड़ी जाउछे हाँ तुम कोन कहि जाउछ मु सत कहछि जाको अरे शामुका तुम कोन कहबा पई चाहूछ अरे कुह ना सीता सुनिबाक चाहुछ अरे हाँ ए सागा हाँ ए किछि क्षण देखरे मुना तमको भल पाए बसिछि कौन कहल तुम पुणी मते भल पाई बसीछ हाँ अरे शामुका ये तुम कौन कही जाउछ अरे मु सत कहछि ए अल्प समय देखारे तुम मते भल पाई बसीछ हाँ सागा ए किछि क्षण देखरे काय माने बाक्य दे प्रथम देखरे तमे मो मन चिड़िछ आ ए सौंदर्य रूपटा सती जेपरि मते पागल कर देछि शामुका अरे तमे मो कथा राछि ना अरे शामुका ये संभव नुह काहे के सागा कहीं कि अरे मो जड़े दस्यु पुत्र ए जंगल रे बसवास करुवा मनीषटीए आ पुणी मो तुम भली राजजमा को ना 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 यह कौन संभव निश्चय संभव सागा अरे आस ना आमे तो एमिसे गोटे सुनार संसार गढ़िबा आ से संसार रे तमे हब राजा आ मु हेबी तमा पाटराणी शामुका ये तुम्हें कौन कही जाउछ ना ये संभव नुह मु तुम कथारे राजी हो पारिबिनी सागा हाँ आहे राजा राजा सुंदर कौन कहला रस राज सुंदर हाँ आहे राजा राजा सुंदर आहे राजा राजा सुंदर तुम्हार पागुण देखी है मेरा सते मोहरा तुम्हार पागुण देखी है मेरा सते मोती ब्रह्म मोहरा आहे राजा राजा सुंदर आहे राजा राजा सुंदर तुम्हार पागुण देखी है मेरा सते मोती ब्रह्म हे वीर बरा मोती ब्रह्म मोहरा हेलो ए तुम्हें कौन कर जाउछ कौन करुछे मो पर तमको प्रेम करुछे एटा पुणी प्रेम आ ताले केमिति प्रेम करे हे जाय भगवान हेलो ए सागा कहली परा मु तुम कथारे राजी हो पारिबिनी हेले मु तमको बहुत भल पाए हेले मु तुम कथारे राजी हो पारिबिनी ए हाँ तुम्हारो पे पागली मोही तारे राजा दिया जाके तुम्हारो पे पागली मोही तारे राजा दिया जाके बाहुबंधन निया बधी बाहुबंधन निया बधी अस मेरा तोला रे निया हरे दिया
ମନରେ ପ୍ରେମଟା ତ ଉଛୁଲି ପଡୁଛି ସତରେ ମୁଁ ତମକୁ ବହୁତ ଭଲ ପାଏ। ପ୍ରଥମ ଦେଖାରେ ମୁଁ ତମକୁ ଭଲ ପାଏ। ହେଲେ ମୁଁ ତୁମକୁ ଭଲ ପାଇ ପାରିବିନି। ହଁ ତାରୁକେ ମତେ ବୁଝିବାକୁ ଚେଷ୍ଟା କର ନା। ହେଲେ ମୋ କଥା ବୁଝିବା ପାଇଁ ତୁମେ ଚେଷ୍ଟା କର। ଆରେ ମୁଁ ବୁଝୁଛି ତମେ ବୁଝଣ। ଆରେ କହିଲି ପରା ତୁମେ ଯେତେ ଚେଷ୍ଟା କଲେ ମଧ୍ୟ ତୁମ ପ୍ରେମ ପ୍ରୀତି ଜାଲ ଯେତେ ଛନ୍ଦିବାକୁ ଚେଷ୍ଟା କଲେ ତୁମେ କେବେ ମଧ୍ୟ ଛନ୍ଦି ପାରିବନି। ବର୍ତ୍ତମାନ ଠିକ ହବ ତୁମେ ଏଠାରୁ ଚାଲିଯାଅ। ନା ମୁଁ ଜମା ଯିବିନି। ଯେ ଯିବନି? ପର୍ଯ୍ୟନ୍ତ ମୋ ଭଲ ପାଇବାକୁ ସ୍ୱୀକାର ନ କରିଛ ଏ ଜାଗା ଛାଡ଼ି ମୁଁ ଜମା ଯିବିନି ଯିବିନି ଯିବିନି। ଠିକ ଅଛି ତୁମେ ଯଦି ଏଠାରୁ ଯିବନି ତାହେଲେ ମୁଁ ଏଠାରୁ ଚାଲି ଯାଉଛି। କଣ ହଁ ଶାମୁଖା ଯାଉଛି ମୁଁ ଏଠାରୁ। ସାଗର ହେ ଭଗବାନ ସତର୍କ ସାଗର ମତେ ଭଲ ପାଉନାହାନ୍ତି। ତାଙ୍କ ମାନେ କଣ ମୋ ପାଇଁ ଭଲ ପାଇବା ନାହିଁ। ଆଲୋ ପଉଲ ସାଗ କାହିଁକି ଜାଣି ସାଗର ଏଠୁ ଚାଲିଗଲେ ମତେ ରାଗିକି। 17 କିଲୋ ହଁ ପାଉଲ ଆଲୋ ବାପା ପ୍ରଥମ ଦେଖାରେ ତ ଭଲ ପାଇ ସାରିଛ। ହଲୋ ହେଲେ ତମ କଥା ରାଜି ହେଲେନି। ନା ସେ ରାଗିକି ପଳେଇଲେ। 17 କିଲୋ ହଁ, ସାଙ୍ଗ। ଆଲୋ ବାପା ଏମିତି କାମ ଗୋଟେ କରିବ ନା ସେଇ ପରଦେଶୀ ବାବୁଟା ଏମିତି ଦୌଡ଼ିକି ପଳେଇ ଆସିବ। ଠିକ ଅଛି ବୋଲ ତମ କଥା ମାନେ ତାଙ୍କ ମନ ଭିତରେ ଯେ ଭଲ ପାଇବା ଅଛି ନିଶ୍ଚୟ ମୋ ପ୍ରେମ ଭଲ ପାଇବା ତାଙ୍କୁ ଟାଣି ଆଣିବ। ହେ ମା ମଙ୍ଗଳା ତୁ ମତେ ସାହ ମା ତୁ ମତେ ସାହ। ଆଲେ ବୋଲ ମୋ ମୁଣ୍ଡ ଆଲେ ମୋ ଛାତି। ହ୍ୟାଲୋ ଜମା ତୁମର ପୁଣି କଣ ହେଲା ଲୋ? ହେ ଭଗବାନ ହେ ଭଗବାନ ହେ ଭଗବାନ। ହ୍ୟାଲୋ ଜମା ଜମା ଲୋ ତୁମର ପୁଣି କଣ ହେଲା ଲୋ? ହେ ଭଗବାନ। ଆରେ ଶାମୁକା ଶାମୁକାର ପୁଣି କଣ ହେଲା? ଆରେ ଶାମୁକା ତୁମର କଣ ହେଲା? ଶାମୁକା ଶାମୁକା କଣ ହେଲା? ଶାମୁକା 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 ସାଗର କିଛି ଅଭିନୟରେ ତମେ ବିଚଳିତ ହେଇ ଦୌଡ଼ି ଆସିଲାନି। ତାମାନେ ତମ ମନ ଭିତରେ ମତେ ମୋ ପାଇଁ ଭଲ ପାଇବା ଅଛି। ମୋ ଠାରୁ ଦୂରେଇ ଯିବାକୁ ଚେଷ୍ଟା କରୁଛ କଣ ପାଇଁ? ତାହେଲେ ତୁମେ ଅଭିନୟ କରୁଥିଲ? ମୁଁ ଅଭିନୟ କରିଛି। ମୁଁ ସମ୍ପୂର୍ଣ୍ଣ ଭାବରେ ସୁସ୍ଥ ଅଛି। ଶାମୁକା ସାଗର ତୁମେ ତାହେଲେ ଏମିତି ମିଛ ଅଭିନୟ କରୁଥିଲ? ମୁଁ ଜାଣିବାକୁ ଚାହୁଁଥିଲି ତମେ ମନ ଭିତରେ ଭଲ ପାଇବା ଅଛି କି ନାହିଁ। ଆଉ ଏଇନେ ମୁଁ ପୁରାପୁରି ନିଶ୍ଚିତ ତମେ ମତେ ଭଲ ପାଅ ନା। ହଁ ଶାମୁକା ତୁମ ପାଇଁ ମୋ ହୃଦୟରେ ମଧ୍ୟ ସେ ପ୍ରେମ ସୃଷ୍ଟି ହୋଇଥିଲା। ମୋ ସତ୍ୟ ହଁ ହେଲେ ଶାମୁକା ତୁମେ ଯେଉଁ ମିଛ ଅଭିନୟ କରି ଯେଉଁ ମୋତେ ଏମିତି ଛଳନା କରିଛ ସାଗର ତାହା ମୁଁ କେବେ ମଧ୍ୟ ଭୁଲି ପାରିବିନି। ହଁ ମୋର ଭୁଲ ହେଇଛି। ଏମିତି ଆଉ ଜମାରୁ ବି ହବନି। ଆଉ ଗୋଟିଏ କଥା ମନେ ରଖ ଶାମୁକା ସାଗର ଏ ମିଛ ଅଭିନୟ ବେଳେ ବେଳେ ସତ ମଧ୍ୟ ହୋଇଯାଏ। ଏଇ କଥା ଯେମିତି ତୁମର ମନେ ରହେ। କହୁଛି ତ ହଁ ଶାମୁକା ମୁଁ ଏ ବର୍ତ୍ତମାନ ସତରେ ଚାଲି ଯାଉଛି। ଫଗୁଣ ଲାଗେନି ଭଲ ରଙ୍ଗ ବିନା ରାତି ତ ଲାଗେନି ଭଲ ଜହ୍ନ ବିନା ଫଗୁଣ ଲାଗେନି ଭଲ ରଙ୍ଗ ବିନା ରାତି ତ ଲାଗେନି ଭଲ জীবন লাগে সোনা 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 ও প্রিয়া রে তুম বিনা ফগুণ লাগে ভাল রঙ্গ বিনা রাতি তো লাগে ভাল
साथी रे तुम बिना फगुण लगेनी भल रंग बिना राति तो लगेनी भल जन्म बिना छाती तले सब बेले देखु थाए तो चेहरा तो हाथरे हाथ रखी चलती बाट सारा छाती तले सब बेले देखु थाए तो चेहरा तो हाथरे हाथ रखी चलती बाट सारा तुम बिना ओ प्रिया रे तुम बिना ए जीवन लागे सोना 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 ओ प्रिया रे तुम बिना फगुण लगेनी भल रंग बिना राति तो लगेनी भल जन्म बिना तुम बिना ओ साथी रे तुम बिना ए जीवन लागे सोना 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 ओ साथी रे तुम बिना फगुण लगेनी भल रंग बिना राति तो लगेनी भल जन्म बिना फगुण लगेनी भल रंग बिना राति तो लगेनी भल जन्म बिना ଆଜିର ଏଇ ପ୍ରଥମ ଦେଖା ପ୍ରଥମ ଭଲ ପାଇବା ଆଉ ଆଜିର ଏଇ ପ୍ରଥମ ଦିନକୁ ସତରେ ଏ ଜୀବନ ଥିବା ଯାଏ ମୁଁ ଜମାରୁ ତମକୁ ଭୁଲି ପାରିବିନି। ହଁ ଶାମୁକା ମୁଁ ମଧ୍ୟ ଭୁଲି ପାରିବିନି ଶାମୁକା ହେଲେ ହେଲେ ଆମେ ଏଠାରେ ବିଳମ୍ବ କରିବା ଠିକ୍ ହେବନି ଆମେ ଫେରିଯିବା ନିଜ ଉଆସକୁ କାହିଁକି ନା ମୋ ପିତା ମୋତେ ଅପେକ୍ଷା କରିଥିବେ। ଏ ସାଗ ହଁ ମୋ ବାପା ମଧ୍ୟ ମୋତେ ନିଶ୍ଚୟ ଅପେକ୍ଷା କରିଥିବେ। ଆଉ ଜାଣିଛ ଗୋଟିଏ ଖୁସିର ଖବର ଅଛି। ଖୁସିର ଖବର ସାଗର ଜାଣିଛ ହଁ ମୋ ବାପା ନା ମୋ ପାଇଁ ସ୍ୱୟଂବର ରଖିଛନ୍ତି। ସ୍ୱୟଂବର ରଖିଛନ୍ତି? ହଁ। ଆଚ୍ଛା କହିଲ ସ୍ୱୟଂବର ରଖିଛନ୍ତି ମାନେ କୋଉ ନିମନ୍ତେ? ଏଇ ସ୍ୱୟଂବର କଣ ଜାଣିନ? ମୋ ବାହାଘର ନିମନ୍ତେ ରଖିଛନ୍ତି। ବାହାଘର? ହଁ। ତୁମର ପୁଣି? ଅନେକ ରାଜ୍ୟର ରାଜକୁମାର ମାନେ ଏକତ୍ରିତ ହେବେ ଆଉ ସେମାନଙ୍କ ମଧ୍ୟରୁ ଯାରି ଗଲାରେ ମୁଁ ବରଣାମାଳ ଦେବି ତାକୁ ସ୍ୱାମୀ ରୂପରେ ସାରା ଜୀବନ ମୁଁ ପାଇବି। କଣ କହିଲ? ଅନେକ ଦେଶାନ୍ତରୁ ରାଜକୁମାରୀ ଆସିବେ ତୁମେ ଯାହାକୁ ତା ଗଲାରେ ବରଣମାଲା ଦେବ ସେ ପୁଣି ତୁମର ସ୍ୱାମୀ ହେବ? ଶାମୁକା ଏ ତୁମେ କଣ କହିଯାଉଛ? ଶାମୁକା ଏଇନେ କିଛି ସମୟ ହୋଇନି ତୁମେ ପରା ମୋତେ ଭଲ ପାଉଛ ବୋଲି କେତେ ଯେ ଆତୁର ହଉଥିଲ ଆଉ ପୁଣି ଅନ୍ୟ କାହାକୁ ସ୍ୱାମୀ ବୋଲି ଗ୍ରହଣ କରିବ କେମିତି? ମୁଁ କେତେବେଳେ କହିଲି ଅନ୍ୟ କାହାକୁ ମୁଁ ସ୍ୱାମୀ ରୂପରେ ଗ୍ରହଣ କରିବି ବୋଲି? ମୁଁ କହିବାର ମାନେ ହେଲା ଯୋଉ ମୋ ସ୍ୱୟଂବର ହବ ସେଇ ସ୍ୱୟଂବରରେ ତମେ ମଧ୍ୟ ଯୋଗ ଦିଅ। ମୁଁ ତମ ଗଳାରେ ବରଣମାଲା ଦେଇ ସାରା ଜୀବନ ପାଇଁ ତମକୁ ପତି ରୂପରେ ପାଇବା ପାଇଁ ଚାହେଁ। କଣ କହିଲ? ସେ ସ୍ୱୟଂବରରେ ମୁଁ ମଧ୍ୟ ଉପସ୍ଥିତ ରହିବି? ଏହା କଣ ସମ୍ଭବ? ନିଶ୍ଚୟ ସମ୍ଭବ ସାଗ। ଶାମୁକା ତୁମେ ତ ଜାଣିଛ ଏ ଜଙ୍ଗଲରେ ରହୁଥିବା ସାମାନ୍ୟ ଦସ୍ୟୁ ପୁତ୍ର ପୁଣି ସେ ସ୍ୱୟଂବରରେ ଯାଇ କେମିତି ଉପସ୍ଥିତ ରହିବ? ତମ ବେଶ ପୋଷା ତମ ଚେହେରା ଏମିତି ହେଇଛି ସତରେ
ତମକୁ କିଛି କେହି ଦେଖିଲେ ନିଶ୍ଚୟ କହିବ କୋ ରାଜକୁମାରଟିଏ ବୋଲି ତମକୁ ଜମାରୁ କହିବେନି ତମେ ଏ ଜଙ୍ଗଲରେ ବସବାସ କରୁଥିବା ତମେ ଜଣେ ଦସ୍ୟୁ ପୁଅ ବୋଲି। ତୁମେ ସତେ କହୁଛ? ସତ ସାଗ। ଠିକ ଅଛି। ଆଚ୍ଛା କହିଲ କୋଉ ଦିନ ସେ ସ୍ୱୟଂବର ହବ? ମା ସତେ ତ ଏକଥା ତ ବାପା ଆଜି ଯାଏ ମତେ କହିନାହାନ୍ତି। କହିନାହାନ୍ତି? ହେଲେ ଶାମୁକା ମୁଁ କେମିତି ଜାଣିବି ସେ ସ୍ୱୟଂବର କୋଉ ଦିନ ହବ? ଗୋଟାଏ ଉପାୟ ଅଛି। କଣ? ସାଗ ପ୍ରତି ମଙ୍ଗଳବାର ଦିନ ମୋ ମା ମଙ୍ଗଳାକୁ ଦର୍ଶନ କରିବା ପାଇଁ ଆସୁଛି। ଆସନ୍ତା ମଙ୍ଗଳବାର ଦିନ ତମେ ସେ ମନ୍ଦିରରେ ମତେ ଅପେକ୍ଷା କରିଥିବ। ମୋ ବାପାଙ୍କୁ ପଛରେ ବୁଝି ଆସି ତମକୁ ଜଣେଇଦେବି। ତୁମେ ସତେ କହୁଛ? ତାହେଲେ ଆସନ୍ତା ମଙ୍ଗଳବାର ଦିନ ତୁମେ ଆଉ ଥରେ ମତେ ସାକ୍ଷାତ କରିବ? ଆରେ ହଁ ନିଶ୍ଚୟ। ତୁମେ ସେଇଦିନ କହିବ? ଠିକ ଅଛି ଶାମୁକା, ତାହେଲେ ପୁଣି ଆମର ଦେଖା ହବ ସେଇ ଆସନ୍ତା ମଙ୍ଗଳବାର ଦିନ। ଶାମୁକା ତାହେଲେ ଯିବା ଏଠାରୁ? ତାହେଲେ ନିଶ୍ଚୟ। ହାତ ଧରେ ବାଟ ଚାଲୁଥିବ ଟିକେ ଟିକେ ଭଲ ପାଉଥିବ। ହାତ ଧରେ ବାଟ ଚାଲୁଥିବ ଟିକେ ଟିକେ ଭଲ ପାଉଥିବ। ଏମିତି ରହିବ ଜୀବନେ ସଦା, ଏମିତି ରହିବ ଜୀବନେ ସଦା। ତମ ଛାଇ ମତେ ଛୁଁଥିବ ଛୁଁଥିବ। ହାତ ଧରି ବାଟ ଚାଲୁଥିବ ଟିକେ ଟିକେ ଭଲ ପାଉଥିବ। ହାତ ଧରି ବାଟ ଚାଲୁଥିବ ଟିକେ ଟିକେ ଭଲ ପାଉଥିବ। ଏମିତି ରହିବ ଜୀବନେ ସଦା, ଏମିତି ରହିବ ଜୀବନେ ସଦା। ତମ ଛାଇ ମତେ ଛୁଁଥିବ ଛୁଁଥିବ। ହାତ ଧରି ବାଟ ଚାଲୁ